ဒီနေ့ဒီနေ့ကတော့ဖွင့်စင်ခမအတွင်ဆင်းခြင်းမှာပြုလုပ်အပ်သည်။ နန္ဒပိုင်းဓမ္မပူဇာအထူးတရားပွဲ၌နိုင်ငံတော်ကာကွယ်ရေးတက်ကတူចောင်းအုပ်ကြီးဘုံမှုချုပ်မြို့မိုးအောင်နှင့်ဇနီးတော်ပန်းအီဖြူသားနိုင်ငံတော်ကာကွယ်ရေးတက်ကတူအရာရှိအရာခံအကြဆက်တီမိသားစုများနှင့်နိုင်ငံတော်ကာကွယ်ရေးတက်ကတူတင်တန်းအမှတ်စဉ် 14 ရာရှိကြီးများနဲ့မိသားစုတို့၏အမတ္တဌာနဓမ္မဌာနဖြစ်ဖြင့်ဟောကြားအပ်တော်မြတ်ဗုဒ္ဓ၏အဆုံးအမနှင့်ပညာရှိများ၏အကြံပြုစကားအကြောင်းတရားဒေသနာတော်ခုလိုနန္ဒခင်ကာလမှာမြတ်ဗုဒ္ဓရဲ့အဆုံးအမတွေကိုကြားနာကြားရပြည်တဲ့နောက်မှာနိုင်နာကျင့်သုံးမှုပြုလုပ်ခြင်းဖြင့် ဟိတတုခလို့ဆိုရဲအခြေအနေကောင်းတွေကိုရရှိပြီးချမ်းသာဒုက္ခကိုရနိုင်အကြောင်းတရားစီဖို့အားထုတ်တာပဲဖြစ်တယ်။မြတ်စွာဘုရားလောကမှာပွင့်လာတာဟာဘဟုဇနဟိတဘဟုဇနတုခလို့ဆိုရတဲ့အများအတွက်အခြေအနေကောင်းမှုအခြေအနေကောင်းတွေကိုဖန်တီးပေးခြင်းသည်ဘဟုဇနဟိတ သူအခြေအနေကောင်းတွေကိုမိတီးပြီးရရှိလာတဲ့အကျိုးအမြတ်ချမ်းသာဟာဘဟုဇနဒုက္ခပဲအကြောင်းနဲ့အကျိုးတွဲဖက်ပြီးတော့ဒီစကားနှစ်ရပ်ကိုသုံးပြထားတာဖြစ်တယ်ဒုက္ခကာရဏဟိတံဟိတဆိုတာချမ်းသာရခြင်းအကြောင်းပဲဖြစ်တယ်တတ္တဖလံဒုက္ခဟိတရှိမှဒုက္ခရနိုင်တာဖြစ်တော့ကြောင့်ဟိတရဲ့အကျိုးတရားကဒုက္ခပဲလို့ ဒီလိုပါဠိစာပေမှာဆိုထားတဲ့စကားဟာအလွန်မှတ်သားစရာကောင်းတယ်။စာပေကျမ်းကမှာအမြဲတမ်းဘဟုဇနဟိတယဘဟုဇနဒုက္ခယရသောဗျာပွင့်လာခြင်းဟာဟိတဒုက္ခ။ဟိတမရှိဘဲနဲ့ဒုက္ခဆိုတာမရဘူး။ဒါကြောင့်ဟိတဆိုတဲ့အခြေအနေကောင်းတွေကိုဖန်တီးပေးရတာဖြစ်တယ်။အဲ့ဒီအခြေအနေကောင်းတွေကိုဖန်တီးပေးတာဟာ မြတ်ဖရာရဲ့အဆုံးအမနဲ့ပညာရှိတို့ရဲ့အကြံပြုစကားပဲဖြစ်တယ်ပေါ့။မြတ်စွာဘုရားကဟောသမျှတရားတွေဟာဓမ္မလို့ဆိုတဲ့တဘာဝကိုအခြေခံပြီးတော့ဟောတာဖြစ်တယ်။ဒါကြောင့်မို့မြတ်စွာဘုရားကိုဓမ္မဝါဒီမှန်ကန်တဲ့စကားတကယ်အရှိကိုအရှိတိုင်းအမှန်ကိုအမှန်တိုင်းဓမ္မကိုပြောတဲ့ပုဂ္ဂိုလ်လို့ဒီလိုဆိုကြ အဲ့တော့ဓမ္မပေါ်မှာယက်တည်ပြီးတော့ပြောတဲ့စကားမှန်သမျှဟာအမှန်တရားပေါ်မှာအခြေခံတာဖြစ်တော့ကြောင့်လွဲမှားခြင်းမရှိဘူး။အငင်းပွားဖွယ်မရှိဘူး။ဓမ္မကိုအခြေပြုပြီးပြောတဲ့စကားမှန်သမျှသည်အငင်းပွားဖွယ်မှာခင်းပြီးတော့အမှန်တရားကိုထုတ်ဖော်တာဖြစ်တော့ကြောင့်လောကသားတွေရဲ့ဟိတဆိုတာဖြစ်တယ်။သစ္စာဗျာကိုယ်တိုင်ကပုပ္ဖတုတ်တံမှာဟောထားတာရှိတယ်။ နာဟံလောကတမိန်ကေနာစီဝိဝရာမိလောကကြီးမှာငါဘသူနဲ့မှမငင်းပါဘူးတဲ့လောကဝမယာဝိဝတတိလောကလူတွေကသာငါနဲ့လာငင်းခုန်နေကြတာတဲ့ဆိုပြီးတော့အကြောင်းပြလောကမှာပညာရှိတွေကရှိတယ်လို့ပြောရင်ငါရှိတယ်လို့ပဲဟောတယ်ကောင်းတယ်လို့ပြောရင်ကောင်းတယ်လို့ပဲဟောတယ်လောကမှာပညာရှိတွေက မရှိဘူးပြောတာကိုငါလည်းမရှိဘူးလို့ပဲပြောတယ်မကောင်းတာကိုလည်းကောင်းတယ်လို့ပဲပြောတယ်ယေရှုဗျာကနာဟိဓမ္မဝါဒီကေနာစီဝိဝရတိဓမ္မကိုဟောပြောတဲ့ပုဂ္ဂိုလ်ဟာဘယ်သူနဲ့မှမငင်းပါဘူးလို့ဒီလိုပွင့်ပွင့်လင်းလင်းမိန့်ကြားခဲ့တာမြန်မာနိုင်ငံသူနိုင်ငံသားတွေဟာအလွန်ကံကောင်းတယ်လို့ပြောအောင်
Pagankhe matangye ngirega Yama nanga buraya saumari yaushi lare lu suya mapset. Erelu yaushi lare Yasavyaya saumari boma chikandhare Yama lumiuri ye yenji muha. Anichau bi biome suyin. Inya minya karawalo sure mutual respect. Te yashiga agu lisa, auga tegu lisa. Ami ne pi, mi dasu adwema, mi ba ne tadami, tadami ne mi ba, seya ne dabji, dabji ne seya. Alo shi ne lo dama, dilu abyan lan lisa mu gu che piu thare. Tani yashin biyo me, pura yin che mu lu le kone ne, miyama yin che mu lu le kone. Yama yin che mu ne, miyaswabhya hoja so ma re yin che mu naku ha. Kwe cha lu miya o. Myanmar nanga ma pongsat pi lo twa de er lo yin che mu ne ya pongsat tha de i twet cha myanmar lu myo ri ye yin che mu a ne tha che nat law de a tai da ma shi er i che nat law de a tai da ri yo ba ma twa cha ya aw phoin yi lo de de chu sa a thau cha di lo chu sa a thau de a ka ma myan mo ra ye a song ma ri ko mya mya ti bo lo de myat saw pya ga Yi chen na yaku, mimi ye dvi tawakari, tangari ka salu. Khoja somaro mugera. Yasabhya ye dvi tawaka ha. Society ma lemyo shi de lupyo. Lemyo ha. Bekhu, bekhu ni upadaka, upadika lo de lukhor. Bekhu sura dadana roryo yung bimbiro. Jahan chi kanyu thare miyogandari. Bekuni sura tadana ruen wenyao biro. Chinze miyao jinne re miyodami bekuni re. Tingne kheto bekuni sa tila shen sura pshela. Upadaka sura yamuraya saumahu. Shonji atha bi leza bi sikate poku. Upadikama miyod. Upadikama sura. Myodami ri myaburaya soma gu yodhi lesa swa sikate myodami ri amyoda amyodami ri upadaka upadika lo dilo so da serung aro porabada so le atong gu tong na ma hou upadaka upadika so le atong tong ne myaburaya soma gu yodhi lesa swa lai na ja me Luo chong, miyota ne, miyota mi. Alo, bhikkhu bhikkhu ni, upadaka, upadika alo. Thi prayitat, prayitat le miyo ha. Bodhis society, bodhaya, prayitat le miyo, dvitavaka le miyo vajit. Eri le miyo ha. Nyaburaya saumari u, laina jahare niyama. Tu nyido, dahinda takuwe, shirepo. Nyasavyaga. Di peridot lima, di arah mana pada mati dewu, macuan dewu solusi. Ngah nama yu dewu lu, mahabri ni mana tau mah hujagel. Ya sabjaya ayam saimuha. Di peridot lima, di arah mana pada bi lima macuan cembi. Sanjeng mati yam yagu, pesen sompian naine, ni thamu yau di tiang tu josa melu. Mana jigo piam jore sekahalon tenshalek. Dajamu, nyawuraya saumariu laina jendongmu, tisi nale ao, josa tiyemhu laina jendongmu sure, chediha. Beku beku ni upadaka upadika lo sure, nyawuraya dhiji tawaka, praita lemyo lone tasayne lo dilo sure. Dajamu, sabijangama, sadu praita tadarana bhagavato dhamma dhidana, Yasavya hore diyarori mandamya prita liva lungu uti bhi horavar. Tajamu puravada daimai ma nita nyare. Tudapshin yamananga ma shichare puravada vendura se niha. Yi chintanya pangsapiro kamyate nita ya on chosa ya. Yi chintanya sura bharon se. Tila ne tuta. Tila sura kochen tila. Lu didi ma, thendai sosyama me kuchen diari si jare. Eri kuchen diari gu, mabye piyaong thendai sosyama mua. Namate yechire yapshete.
ตะคาตะเผ็ดก็เลยเว้ตุฏะหลุสรยะบุรายะอสงมารีญาญาตีบุนายุจายะเมลีลาจายะเมมัตตาจายะเมไอ้นายุจินลีลาจินเมญญะญินมัตตาจินไล่น่ะจิตตองญินสรทีเฉ่หาเลยอมตะมะอี้จิเดเฉ่ဖြစ်လို့ตีละตุฏะไอ้ตุฏะสรทีนายุมัตตาပြီးတော့စဉ်းစားလို့ရတယ် subject matter တွေဖြစ်လို့ သူကအရေးကြီးတော့သူ့ကိုတဖန်ပညာလွတ်လဲအသုံးပြုတယ်ပေါ့တုဒ္ဒပညာကိုဖွင့်ဖြိုးစေတာဖြစ်တော့ကြောင့်ပညာလို့လဲသုံးတယ်ဒါကြောင့်မို့တုဒ္ဒပေါ်ရလာတဲ့ပညာတီလရဲ့ပညာရဲ့တီလရဲ့တုဒ္ဒရဲ့ထို့တုဒ္ဒပေါ်မှာမှီပြီးတော့ရရှိလာတဲ့ပညာအဲ့ဒီနှစ်ခုဟာလောကမှာအောင်မြင်မှုကိုရရှိနိုင်တယ်လို့ဒီအရေးချင်းနှစ်ခုဟာ ရှင်မဖြစ်ဖြစ်လူပဲဖြစ်ဖြစ်မိမိတို့တဏ္ဍာမှာဖြစ်အောင်ကြိုးစားရမှာဖြစ်တယ်ပေါ့တီလပညာနာတော်ဆရာလောကကြီးမှာကိုကျင့်တီလာကြောင့်ထိုကိုကျင့်တီလာနဲ့ကောင်းမြတ်တဲ့ပညာရှိတွေရဲ့စကားမြတ်ဗုဒ္ဓရဲ့အဆုံးအမတရားမှန်ကန်တဲ့အကြောင်းအရာတွေလောကမှာအကျိုးပြုမဲ့အကြောင်းအရာတွေကိုများများနာယူ လေလာစီဘူးချင်းဖြစ်လာတဲ့ပညာအဲ့ဒီတီလပညာနှစ်ရက်ကြောင့်အရာခတ်သိဟာအောင်ပွဲရနိုင်တယ်လို့ဒီလိုဆိုတယ်တီလပညာနာတော်ဆရာဒါကြောင့်မို့လူတိုင်းလူတိုင်းဟာကိုကျင့်တီလထိမ့်သိမ်းဆောက်ရှောက်ကြမှာကိုကျင့်တီလဆိုတာစီကံတကြနေထိုင်တတ်တယ်စကားပြောရင်စီကံတကြပြောတယ်အလုပ်လုပ်ရင်လည်းစီကံတကြပြောတယ်နှုတ်မှုနဲ့ ဝစီကံမှုနဲ့ကာယကံမှုထိမ့်သိမ်းတာကိုတီလာလို့ခေါ်တယ်။တီလဆိုတာတီလထိမ့်သိမ်းထားတဲ့ပုဂ္ဂိုလ်တယောက်ဟာပြောချင်တာမပြောရဘူး။နော်။မှန်တာပဲပြောရမယ်မဟုတ်တာမပြောရဘူး။အချင်းချင်းကွဲပြားသွားအောင်သွေးကွဲစေတတ်တဲ့စကားမျိုးမပြောရဘူး။ညင်ညွတ်အောင်လာပြောရမယ်။ကြမ်းတမ်းရိုင်းပြပြီးတစ်ဖက်သားမခံနိုင်လောက်တဲ့ရိုင်းဆိုင်တဲ့စကားမျိုးနဲ့မပြောရဘူး။တစ်ဖက်သား ရှင်ကျေးသိမ်မွေးလာအောင်ရှင်ကျေးတဲ့အတုံနှုံမျိုးနဲ့ကျင်နာတဲ့အတုံမျိုးအတုံနှုံမျိုးကိုပဲပြောရမယ်အကျိုးမရှိလောကအကျိုးတန်တရာအကျိုးအကျိုးကိုမဖြစ်ဆွန်းစေတတ်တဲ့အကြောင်းအရာမျိုးမပြောရဘူးတရားဓမ္မနဲ့ပတ်သက်ပြီးပြောသိမ်ပြောတတ်လို့လောကအကျိုးတန်တရာအကျိုးကိုဖော်ဆောင်နိုင်တဲ့စကားမျိုးကိုသာပြောရမယ်ဒါဟာနှုတ်ကိုစီကံထားခြင်းပဲဖြစ် ဒါကိုပဲတမ္မဝါစာလို့ခေါ်တာ။ဟောနောက်တစ်ခါလှုပ်တဲ့အခါမှာလည်းပဲသူတစ်ပါးအသက်သူတစ်ပါးကိုခန္ဓာထိခိုက်တော့အောင်မလုပ်အောင်လို့ဆိုလို့။တစ်ဖက်သားရဲ့အသက်ဆုံးရှုံးအောင်တစ်ဖက်သားရဲ့ကိုယ်ကာယအနာတရားဖြစ်အောင်မလုပ်ရအောင်။နောက်တစ်ခါလူကိုမလုပ်ရတယ်လို့တစ်ဖက်သားပိုင်ဆိုင်တဲ့သူတစ်ပါးပိုင်ဆိုင်တဲ့ပစ္စည်းဥစ္စာမတရားယူခြင်း ဆိုတာမျိုးမလုံးပါဘူးနောက်တစ်ခါမိသားစုတဦးနဲ့တူဂုံတိတ်ခါယူရင်းသွားနိုင်တဲ့တိတ်ခါပြတ်နိုင်တဲ့အလုံမျိုးအချက်မျိုးမလုံးပါဘူးလို့ဆိုတဲ့ဒါကာယကံမြောက်ထိမ့်သိရတဲ့အရာသုံးမျိုးတမ္မကမ္မန္တလို့ခေါ်တယ်အဲ့ဒီလိုတမ္မအာစီဝနဲ့တမ္မကမ္မန္တလို့ဆိုတဲ့အလွန်မြင့်မြတ်တဲ့ခြင်းစဉ်နှစ်ခုတီလလို့ခေါ်တာ အဲ့ဒီတိလပေါ်မှာအခြေခံပြီးအသက်မွေးတဲ့ပုဂ္ဂိုလ်တမ္မာအာစီဝလို့ခေါ်တော့ဒီလိုကိုချင်းတိလပြည့်ပြည့်စုံတဲ့ကိုချင်းတိလဖြစ်သွားကိုချင်းတိလပြည့်စုံနေတဲ့ပုဂ္ဂိုလ်ရဲ့ယဉ်ကျေးမှုဟာအထွတ်တိတ်ရောက်တဲ့ယဉ်ကျေးမှုလို့ခေါ်တယ်တခြားပုဂ္ဂိုလ်တွေရဲ့ပြောတဲ့ယဉ်ကျေးမှုဆိုတာတခြားကိစ္စတွေမှာသူတို့ရဲ့ tradition အရာသာယဉ်ကျေးမှုလို့ပြောကောင်းပြောလိမ့်မယ်သို့တော့တကယ်လူလောက လူသားတွေရဲ့ယဉ်ကျေးမှုဆိုတာတီလနဲ့ယဉ်ကျေးမှတကယ်ယဉ်ကျေးမှုလို့ပြောရအောင်အဲ့တော့မြန်မာလူမျိုးတွေရဲ့ယဉ်ကျေးမှုဟာအခုလို့ပြောဆိုအနေအထိုင်နဲ့ပတ်သက်တဲ့ယဉ်ကျေးမှုဘုရားရဲ့အဆုံးအမကိုအခြေခံထားတဲ့ယဉ်ကျေးမှုဖြစ်လို့မြန်မာယဉ်ကျေးမှုဟာအစစ်မြစ်နဲ့ယဉ်ကျေးမှုလို့ပြောရအောင်အဲ့တော့မြန်မာယဉ်ကျေးမှုကိုဝတ်စားဆင်ရင်မှုနဲ့လည်းပြောဆိုလို့မရဘူးဒီ
ပြုပြင်ထိန်သိမ်းမှုဆိုတာဆိုသဘင်ပုံစံနဲ့လည်းပြောလို့မရဘူးပြောလို့ရတာဟာမြန်မာယဉ်ကျေးမှုအစ်လို့ပြောလို့ရတာလူတွေရဲ့နှုတ်ထွက်စကားနဲ့လိုင်းနာကျင့်သုံးတဲ့ကိုချင်းတရားသာလင်းဖြစ်တယ်ပေါ့အဲ့ဒါမျိုးရင်းအောင်ထိန်သိမ်းဆောက်ချောက်ကြအောင်ဖြစ်တယ်အဲ့လိုယဉ်ကျေးမှုရှိတဲ့ပုဂ္ဂိုလ်တိုင်းပုဂ္ဂိုလ်တိုင်းဟာမျိုးကျွယ် respect လို့ခေါ်တယ်အညာမညာကာရဝအပြန်အလှန်လေးစားမှု ရှင်ချင်းမှုထိန်းသိမ်းတဲ့နေရာမှာအရေးပါတယ်။အေးဒါကြောင့်မို့ဘယ်နေရာမှာပဲနေနေဘယ်လုပ်ဖယ်လုပ်လို့မြန်မာလူမျိုးတွေဘုရားယဉ်ကျေးမှုမြန်မာယဉ်ကျေးမှုပေါ်မှာအခြေခံပြီးတော့မြတ်ဗုဒ္ဓရဲ့အဆုံးအမနဲ့ပညာရှိတို့ရဲ့အကြံပြုစကားတွေပေါ်မှာအခြေခံပြီးတော့အလုပ်လုပ်နေထိုင်သွားကြမယ်ဆိုရင်အမှားယွင်းကင်းစင်ပြီးအောင်မြင်မှုကိုရရှိနိုင်မှာဖြစ်တယ်။အောင်မြင်မှုရခြင်းကိုအကြောင်း
ပြညာရှိတို့အကြံပြုစကားကိုလိုက်နာခြင်းထိုဆုံးမတိုင်းနေထိုင်ခြင်းဘုရားယဉ်ကျေးမှုမြတ်မယဉ်ကျေးမှုနှစ်ခုကိုလေးစားလိုက်နာခြင်းဟာဟိတအဲ့ဒီဟိတကိုအကြောင်းပြုပြီးတော့အောင်မြင်မှုရလာတာဒုက္ခလို့ဆိုတာမလွဲမသွေဒီအကြောင်းနဲ့အကျိုးဟာတွဲဖက်ပြီးလူတိုင်းလူတိုင်းကိုအကျိုးပြုမှာပဲဖြစ်တယ်လူတိုင်းလူတိုင်းစိတ်နှလုံးအေးချမ်းမှုရလို့ရှိရင် ထိုလူတွေနေထိုင်ရာဖြစ်တဲ့အရတ်တွေတနိုင်ငံဟာလည်းအေးချမ်းသွားမှာပဲမအေးချမ်းတဲ့လူတွေနေတဲ့နိုင်ငံဟာဘယ်တော့မှအေးချမ်းမှာမဟုတ်ဘူးအေးချမ်းတဲ့ပုဂ္ဂိုလ်တွေနေထိုင်တဲ့နိုင်ငံမှာတကယ်အေးချမ်းမှုငြိမ်းချမ်းမှုကိုရမှာဖြစ်တယ်ဒါကြောင့်မို့မြတ်ဗုဒ္ဓရဲ့အဆုံးအမတွေဟာပိဋကစာပေမှာမြန်မာနိုင်ငံမှာအပြည့်အစုံထင်ရှားရှိအောင်များမကဆရာတော်တန်ဃာတော်တွေကဟောကြားပြောကြ တတ်နိုင်သမျှသင်ညရေးကြဖတ်ကြတာကြောင့်မို့လို့မြတ်ဗုဒ္ဓရဲ့အဆုံးအမတွေမြန်မာနိုင်ငံမှာပြန့်ပွားပြီးဘယ်နေရာမှာပဲဖြစ်ဖြစ်အလွယ်တကူနားထောင်နိုင်တယ်အလွယ်တကူသင်ယူနိုင်တယ်အလွယ်တကူမှတ်သားပြီးတော့လိုက်နာကျင့်သုံးနိုင်တယ်ဆိုတဲ့အနေအထားဟာခြေနားဆရာတစ်ခုပဲဖြစ်တယ်ဗောဒီနေရာမှာမြတ်ဗုဒ္ဓရဲ့အဆုံးအမနဲ့ပတ်သက်ပြီးတော့လေ့လာမှတ်သားဆရာလေး ပညာရှိတို့ရဲ့အကြံပြုစကားလေးတွေကိုမှတ်သားနိုင်ဖို့အခုလိုတိုင်းပြည်ကိုကာဝေးတက်ကတူမှာတိုင်းပြည်ကာဝေးဖို့အတွက်ကာဝေးပညာရတဲ့ကိုသင်ကြားပြီးတော့တိုင်းပြည်လုံးယုံအေးချမ်းပြီးကာယဒုက္ခစိတ်ဒုက္ခနဲ့ပြည့်စုံအောင်ဘေးရန်အန္တရာယ်တွေမကြရအောင်ဆောင်ရွက်ခြင်းဆိုတာတကယ် ကာဝေးရေးဆိုဒီမှာမိမိအမျိုးသားမိမိတို့ရဲ့ယဉ်ကျေးမှုမိမိတို့ရဲ့ဒီလူမျိုးကိုကာကွယ်တယ်ဆိုတာဟာမေတ္တာနဲ့ကာကွယ်တာပဲဖြစ်တယ်ပေါ့မေတ္တာထားပြီးတော့ကာကွယ်တာဖြစ်တော့ကြောင့်ဗြဟ္မာဝိဟာရတရားထဲမှာအရေးကြီးဆုံးဖြစ်တဲ့မေတ္တာပါရမီ၁၀ပါးထဲမှာပါတဲ့မေတ္တာပါရမီ စိတ်နှလုံးထားတတ်မယ်ဆိုလို့ရှိရင်မွန်မြတ်တဲ့လုပ်ငန်းတစ်ခုလို့ဒီလိုပြောတာကာကွယ်မှုကိုအကြောင်းပြုပြီးတော့တစ်ဖက်ကိုတိုက်ရခိုက်ရတဲ့အခါမရှိဘူးမဟုတ်ရှိသို့တော့အခြေခံလိုက်တာကအလွန်ကောင်းတယ်လို့ဒီလိုဆိုရမှာမုံဒီလို့ကြိုးကြော်တိုက်ခိုက်တာမျိုးမဟုတ်ဘဲနဲ့ကိုယ်အမျိုးသားကိုယ်လူမျိုးကိုကာကွယ်တယ်ဆိုတာမွန်မြတ်တဲ့ဒီစိတ်နှလုံးပဲဖြစ်တယ်ပေါ့အဲ့ဒါလို့မွ
Puri, Abyan Alan, the Lizabi, a tet yashine, out Lungemia, Tiniha, Bian Alan, Lizamu, Chick Pupido, a tet yashi, the Grusaipo, a checko, yas of Yaga, Saragarima, so much on the entire lyrical. Madana Yujia Yasavyane Pinyasi Pukumyaga Somare Palele Sui Nadata Prato Dota Unknown to Lani Tabato Eitharo Paneye Tanda Tama Abadi Wikiyar
था ये चीरे सोमाचे देखूं शेदे बो याशिप चलावी ओछोटे पुकुरे सोलोशी है ने नाटठा प्राडो ठोता अनाउंटुलानी दबातो मिमिले आंगे लारे बामा अब ये तेरे इप्से से अब ये चीजी इप्से अब ये सुरागु मिमी कोरें से ट्वीशी भी देखे मदी बहने टफेदागा लाभ जोरे फालोटे न्यालोटे ऐरे लो मिमी कोरे तीसीरा महोग बहने टफेदाये टाइंजाजे पोमा छेपियु पीरो इधरो पन्ने ये ठंडा ना इधरो पन्ने ये ठंडा लो सोलो याशी पगुहा टफेदाये अभी नासा तीचा मदी बहने मसेसे बहने मले लावे पेरो अभी मे वाने टफेदा बोमा चिनारिया ठावा अभी मे बेया बहुत तम अपटी विखिया बदुआ वे टाइन टाइ पहलो वे कोराइन जा जा कोराइन से मिम्यां भी काय कां शेंगा वों कामा होटे सोमा ठाइते ने अभी को बेवा लो दिलो सोलो ये सब यहाँ हा ती मिमी ये अनिका शीरे दिव्य दादा वगारे पिमुट कु चुलो ने सुवारो यहाँ देखा ने मनीरे कैसा रखु चुलो फाप्शलो से पेरो मा या स्वामी हाँ मम्मी से वे सोमशाली में शिव ऐरी बगो खोखाई ने खोखाई भी रे कामा डिलो डिलो लुप योरा सोरा हो दला लु मेम्यान ने मेम्यान लो तो बगो का हो बारे लो वों कामा डाले अब ये टेन्यन सोमा जन लोटे मम्मी के ना पामा मम्मी ओ डिलो वे या स्वामी हाँ लाइना रे सोरा विनी जंगल ने मा म्याजी वे टुईया पेर मम्मी मम्मी मैंने चोटे भी रो जितने से कहा अब ये बेराम यू लोले लोटा मशीनु विनी देखा वो डे माले वे काय काय शेंगा वो मकामु सोलोशी मटे में जावे सोमशा ठारे अन्य डा देखा वो डी सोरा शीरे को ऐरा हा पियन्याशीरो ये चिंतोनी दिखूं शीरे डाजाओ ठीसे कहा को पियन्याशीनी का या फिर आये सोमा डाय नाटठा प्राटोटोता प्राटोटोता दुनिया ये अपिक अटठा कुराई में ना महोपु अनोंठुलानी तबादो अरे अभी हा तेरे अभी फैप्से से चीरे अभी फैप्से से कुराई में ना महोपु अरे कुराई में में ने अपिक इधरो पने इधरा लोपेंगे शीरे कौन सा याशी हा पेरो मिटन छमा छेम लौबाने ताम अब विखिया कोरें लीला संसे भी मौबेने पेरोमा जिम बीवाने सुरे सघा देखुआ अलोम मदाजया कौने सघावे जा भी अरे लो कोरें मसें जावे ने लौमी भाभी ले सुरा हो योसा अब विखे टोवा धन धन गोबटी खटी यो टाइम ये उछोटे में फिर से नौलाई नौ बारे को उछोटे याशी वे फिर से पैदू वे फिर से एंगो उसी उछोटे मीबा वे फिर से पो नो लोगों ने कु उछोटे जी मने जा वे फिर से पो लोगों ने डांग ने कु उछो बेबो को वे फिर से आप डी विके दो वा सेंसा सेंजे लीला तो ना चमची में ठंडा को बड़ी अपितां पीरे सोये ताकने को तो खिलेटी सिसानो वा तमे खीका यसी मम्मी ने बगुड़िया हा सा हरा सारे खामा सुबालो पामा मदी सही बालो पामा मदी म्योचा दलो बे सोलोरागा ओ ती सा सारे खामा ती ती छा जा मसेंजे में ने साले लो पसाट है याव द्वारे बैठे याव द्वारे सुई सामी भी ना सा देखा को जंबेरे लो सोलोरे ऐरा लो मैं मस्से मचे बी बीमी लो शे ऐरी लो या का को वे जंबेरो देखा बीता दे डाजाऊ मस्से जा मस्से ने मैंने पेरोमा अभी बीरा म्यू मलोबाने लो टीलो बीन्या सीरिया जंबेरो से कहा या बोला है सोमार हो जाता रा पिछले पो
Daga Mahabruma Sama Lare Sakaya Nyave Pshitipo. Now the Kuga Madan Lila Zia Gaune Chetakuga Baru Sir. Miba Web Shipshi. No, Tadavigo Ochoare Miba Web Shipshi. Ludazugo Ochoare Bogo Web Shipshi. Sitako Ochoare Yashi Yaga Web Shipshi. Daimji Ochoare Tamada Web Shipshi. Alo Ochoyame Boguria. Yejide Lainayame Chetio. Yaburai Somarema Nyasa Pobia Tarashi. Dariha Tishi Nale Mubu Bido. Mimi Gore, a dinyamshin, senior senza Bido. A don chayame, a somari vepsetipo. Erima the debate somatare as a gadakua baro. Nikanda Mutuna. Teka. Ekanda tiki ne nawa. Adam Mahanti Tabeto Tatama Ubeya Masari Lujilo Biswe Ekanda Mutuna Piolo Ajilo Shen Led Gogo Chiwam Lone Ekanda tiki ne nawa. Tello Ajilo Shen Led Gogo Chiwam Lone. Na ekanda muduna. Ekanda mudusa. Oh, temye mu meshiu, long pio long achi nire. Pio ame hama pio. No? Eram yuri, pio long achi lo shenle. Chibwa om lo ne mure. Tel long achi re, ten long achi re, sore bugu halewe. Chibwa om lo ne mure. Ekanda muduna. Tik pio long ne bugu halewe. Adam Mimiko Mahande Jimiade Yama Tabe don't Tajenga Nadeka Madaka on Mapsenai Mood Ekanda Diki Ninawa Dick Telon Ajide Boguale Adam Mahandan Tabe don't go Jibwa Kesaraku Omye on Lofu Mapsenai Mood Dadama Uya Masari Dajamulu Namu Longu Mapiolon Matelon Alecha Vido, Chenoma. Yabura, where are we, Pipsi? Missy Map, Petibra, sorry, Lanyang, Portoda. A son yaw daughter, Lanyangiha, Lema Muboma, shall she daughter? Dajamo, a son may yaw say, Abu. Mateno, Mabial, the Mayor Lon, sorry, an eight ham unit. Yam ya dada. Equanimity local, a lel. ဒီကျင့်စဉ်နဲ့တွားရမယ်လို့ဆိုလို့တယ်အဲ့ဒါမှာជីပွားတုတ်တဲ့မှုရရှိနိုင်တယ်လို့ဒီလိုမြတ်စွာဘုရားကဆုံးမထားတာပေါ့နော်မြတ်မစကားမှာလည်းရှိတယ်လीတင်းလွန်နာတို့ယောလွန်နာမလျော့မတင်းဆောင်းယူညင်းတို့ဆိုဆောင်းနံတခုဟာတိတ်ပြီးတော့ကြိုးတွေတင်းပြီးတော့ဒီပြန်တော့အတန်ကမာဆတ်ဆတ်ဖြစ်တယ်ရောတဲ့အခါကျတော့လေ အတန်ကကြည်လင်ပြတ်သားမှုမရှိဘူးဒါကြောင့်မို့စောင်းတီးတဲ့အခါမှာမယောလုံးမတင်းလုံးကျိုးအလဲလက်ထားပြီးတော့ဒီမှာตายရတဲ့စောင်းတန်ထွက်ပေါ်လာတယ်အဲ့ဒါမျိုးလိုပဲအလုတ်တစ်ခုလုတ်တဲ့အခါမှာမယောလုံးမတင်းလုံးမပျော်လုံးမမာလုံးဆိုတဲ့အနေထားမျိုးပေါ်မှာကြည့်ပြီးအလုတ်လုပ်ရမယ်တဲ့ဒါဖြင့်ယောလုံးရင်တင်းလုံးရင်ဘာဖြစ်တတ်တယ်လဲဆိုတာကိုလဲ ဆက်ပြီးတော့ပြောထားတာပရိဘူတော်မုထုဟောတိအတိထိတ်ခောစဝေရဝါပရိဘူတော်မုထုဟောတိတိတ်ပြန့်လွန်လို့ရှင်လဲပျော်လွန်တဲ့ပုဂ္ဂိုလ်သူ့ပေါ်မှာလွှမ်းမိုးလာလိမ့်မယ်ကိုလို့ချင်တာအောင်မြင်မှာမဟုတ်ဘူးကိုပေါ်မှာနိုင်ကျင့်လာတာမျိုးတွေဖြစ်နိုင်တယ်ကိုလုပ်ငန်းတစ်ခုဟာအလွှမ်းမိုးခံရလိမ့်မယ်ဒါကြောင့်မို့ပရိဘူတော်မုထုဟောတိမုထု နုညံလို့ရှင်လဲပြိဖူတော်ဟောဒီအလွန်မိုးတွေခံရလိမ့်မယ်အတိထိတ်ခောစဝေရဝါတိတ်ထက်လွန်အကြီးလို့ရှင်လဲရံသူတွေများလာလိမ့်မယ်တိတ်ထက်လွန်တဲ့ပုဂ္ဂိုလ်ကြတော့လေလူမုံများမယ်လို့ဒီလိုဆိုလို့တယ်နော်လူမုံများတော့ပျော့သွားလို့ရှင်လဲကိုယ်ကိုလေးစားမဲ့ပုဂ္ဂိုလ်မရှိတော့ဘူးတိတ်ပြီးတော့ထက်လွန်အကြီးလို့ရှင်လဲလူမုံများတယ်တဲ့ဒါကြောင့်မို့မြန်မာစကားမှာလဲဆိုတယ်လေ
ยอลงเล่นปัดเต้นลงเล่นเปียสุดเลยสิคะมาเลี้ยวมาดิไล่หน้าปุยอะด้วยที่สิกันเจเน่ปัดเต้เต้โอชมุเน่ปัดเต้เต้เป็นยาชีโร่เยสิคะมาตาจ้ามาพิจิตรีบูโดมูดูฮอดีดีเดย์ข้อสาวีราวะยอลงลูเซียนเลเวลัมโบขยามเต้นลงลูเซียนเลลูโมนามยาเร่เอตินซาอุเบียนยัดวะ ไอ้ที่ฉันจะเช็คกูน่าเลยบ้าเลยดาวน่าเลยเอาลบไปรู้อนุมิสันตมาสรีอะไรลักกันอีตัวบ้ามันเดินลงเนี่ยมาโยนลงเนี่ยมีอะไรตาละอะไรลังก์ตัวบ้าอะไรลัทธาบีรู้จินตุมาลุสุระฮะแต่ลองยึดชีเดที่สมัตตุนเดินเจ็บแบบเช่นเดียบุรายสมัตตุนเดินเจ็ดเดียฮะ สาบิจังก์มาอารมณ์ยามยาสวาสีลุปุระบดาวินทุโรสินีเนี่ยสาบิยาโกโกเวสิกาธาฮะที่โลกะเป็นสิ่งอุสารีจีบวัตุเดพุสุเรเทวีมิวมหภูสุมาเรียบุสุมายาลามะกัญญูชนะกุเชสินัยเนี่ยคุดูดิอารีฮิตาเรโอโลนัยมาพิลุยาสาบิยาโกโกเวสิกาจาราพิเด ยาสาวยาเอ็ดดิ้นยังกูยงชีวิตหรอเราเต็นนานเนี่ยมาเราเต็นนานเขาชาติบุพยาหูกูเวสิกาจารามเชดเดแต่ชาตินี้เนี่ยกูเวสิกาจารามหอบุแล้วก็ลูเรก็นักกูเวระเจ็บบาลอะไรเข้ามาพยากูเวระเลยเป็นนักลูตัวท้าบีอ๋อสุดท้องสุบันตัวผมอยู่ดีเนี่ยพยากูต้องชาในจารามมันมันกามุยาสาวยาหูกูเวสิกาจาฮะยาลูมูเนี่ยกูเวสิกาจามหอบเนี่ย อดีญญาสิว่าอุสายาลมุเนกูเวรามโหเวเนอดีญญายาบุกูเวสิกาเอรามาดามาจารุโตบาสีปาโตบาสีพยาเสตวาบีเช่าเสียมาลูยาสอบยาเยสมาดังไลนาบุเวลุอัดเดปอแต่เจ้าพยากูกูเวสิกาเดสุราดีญญายาบุดามุบุรามาตาเยเตียรอมยาสอบยาเยสมามา ตัดหายยงจีมุสระได้ไปพูนเอกามาตัดเหตุที่ตัดหายได้ตัดบ่อเลยเนี่ยสอบยาเอ็ดดิ้นยังกูยงจีรักกูตัดอารมณ์คอเรลุปาลีโรเรมาดิลเวสโซเรบ่พยาเอ็ดดิ้นยังกูยงจีทับเช่นสมาหูเลขามีทับเช่นตัวเลยสมาหูเลขันทาร์เรบุกูเดียวฮะสมาหูไลน่าจันตุมาจีบวัดดูเดมูยานเลยเนี่ยสอบยากระตัววารีกูเกเร ตัววารีกูจูบอยู่เลยสุราเบนี่เนี่ยจูบอยู่ตรงส่วนฮิตเดย์ปวดเดนีน่ะอาฮิตาซาเนียวเดนีน่ะฮิตาเรียกว่าพี่ป้าอ๋อแล้วยังมูเปียเลยอาฮิตาสุดเลยจูเมกูพี่สิระเดจ้าวยาเรียกว่าน่าสูบเฮช่าช่างช้าสิเลยสุลูรากะช่างยามันเนี่ยช่างยามันนักคู่เวมีสับยาแล้วยังมูเปียแต่เมื่อเนี่ยแต่เราสุดเลยช่างยามันเนี่ยช่างยามันนักคู่มีมีกูเลย ช่างยามไม่หาวช่างเงี้ยช่างยามไม่หาวช่างเงี้ยลูกสุดเลยเราดีเรามาทำเลยจีบวัดดูเต็มหูยามาพิบาร์เลยแต่จะมุมยาบุรายสมาอุไลน่าจันทุนบีมีวิโรกรายจีบวัดดูเต็มเช่นเนี่ยส่วนยาพยาเอสมารีมียามยาดีองโจซายามยาดีองนาทาวนาทาวบีเดข้ามามาดาทามาดาทาบีเส้นซาเลดีบัวเนกเสสซาบีโรเส้นซาบีไลน่าจันทุนหูบีว่า เอริยาวตีที่มาจีบวัดดูเต็มหูยาเสียวงาเราเสียไปไล่บาร์เลยเสียจีไล่เดียข้ามาเลยเว้ยอาเสียส่วนเล็กของอาเรียบีเลยเอาโยกับเบี้ยวเสียส่วนเล็กโยกับเบี้ยวเลยทุกตัวเอริเสียนักคู่เสียจะพับไปหรอกเขายังมาเปลี่ยนเนื้อที่ได้ทางทายโยกับเบี้ยวมาไม่หดเลยยาบุรายสมารีเลยนายอยู่น้ำมาตายอยู่มาตาทับีแต่เกลือดด้วยเช่นตรงนี้เนี่ยมาต้องไม่ชาบุสุลุชิ อจุยามาโมหูแต่จะโมยาบุรายสมาได้อะคุณมหาปุถุมาสมาลาเรปัญญาสิโรเยสกามยาบุรายสมาเดียรู้ยินเนนนโลเนมามาตาบีจงใจลาเรกามาไลนาจันตมุปิวเชมเพ็งกัญญูชนารียานัยมาลุยงชีบีอดีตจูซาอาทบีไลนาในยาบาเซกุนตรี Minta boya, ah.
Tadavamyaswa Piyangwa Chandajabasi Vidayi Jam Tongapsham Ninyanjabasi Teshi Chamba Sichanda Luya Sanda Pjevasi Tadu Ahem.